ତ ଷ୍ଟାଣ୍ଡାର୍ଡ ଡେଭିଏସନର ତିନଟା ମେଥଡ ଅଛେ, ବୁଝିହେଲା? ଫର୍ଷ୍ଟ ହେଲା ଡାଇରେକ୍ଟ ମେଥଡ, ସର୍ଟକଟ ମେଥଡ, ଷ୍ଟେପ୍ ଡେଭିଏସନ ମେଥଡ। ଦେଖମା, ମ୍ୟାଥ କ୍ୱେଶ୍ଚନ ଥି କାଣା ପଡ଼ିଥିଲା ପ୍ରିଭିୟସ ଇୟର, ହେଟାକେ ସ୍କିପ୍ କରି କରି ଅଲଗାଟା ପଢ଼ମା। ମୁଇଁ ଦେଖ ବତାବି ତମକେ। ଯଦି ପ୍ରିଭିୟସ ଇୟର ଷ୍ଟାଣ୍ଡାର୍ଡ ଡେଭିଏସନ ପଡ଼ିଥିଲା ବେଲେ ଏଇ ବର୍ଷ ମିନ୍ ଡେଭିଏସନ, ମିସିଂ ଫ୍ରିକ୍ୱେନ୍ସି ଏନ୍ତା ପଡ଼ସି। ସେମ୍ ସେମ୍ ଜିନିଷ ନି ପଡ଼େ, ପ୍ରାୟ ନି ପଡ଼େ। ତ ଇଣ୍ଡିଭିଜୁଆଲ ସିରିଜକେ ପୁରା ଇଗ୍ନୋର ମାରି ଦଉଁ, କାହେଲେ କି ଇଣ୍ଡିଭିଜୁଆଲ ସିରିଜ ନି ପଡ଼େ। ଡିସ୍କ୍ରିଟ, ସରି, ଇଣ୍ଡିଭିଜୁଆଲ କହୁଛେଁ, ଡାଇରେକ୍ଟ ମେଥଡକେ ପୁରା ଇଗ୍ନୋର ମାରି ଦଉଁ, ଏଟା ନି ପଡ଼େ। ସର୍ଟକଟ ଆଉ ଷ୍ଟେପ୍ ଡେଭିଏସନ ମେଥଡ ଶିଖମା କେନ୍ତା ହେସି, ହେଲା? Direct method. Direct method ଏଟା। ତ ଫର୍ମୁଲା ଦେଖ, ଷ୍ଟାଣ୍ଡାର୍ଡ ଡେଭିଏସନକେ ଏନ୍ତା ଲେଖସନ୍, ତାର ସିମ୍ବଲ ଏନ୍ତା ଏ, ବୁଝି ପାରଲ? ତାର ଫର୍ମୁଲା ଏ sigma x square by n ର ରୁଟ ଓଭର ଇଣ୍ଡିଭିଜୁଆଲ ସିରିଜ ଥି, ଆର୍ ଗ୍ରୁପ ଡାଟା ଥି sigma fx square by n ର ରୁଟ ଓଭର, ଯେନେ ଇ x small x ଲେଖିଛେଁ, ଦେଖ, ଧ୍ୟାନ ଦିଅ, ନୋଟିସ କର। ଇ x ମାନେ ହେଲା x minus x ବାର। X ମାନେ କାଣା? ଯେନେ କି x ମାନେ ହେଲା ଭ୍ୟାଲୁ ଅଫ ଆଇଟମ, ଆଉ x ବାର ମାନେ ହେଲା ମିନ୍। ତାପରେ ସର୍ଟକଟ ମେଥଡ ଥି ଫର୍ମୁଲା ଅଛେ କାଣା? ଇଣ୍ଡିଭିଜୁଆଲ ସିରିଜର formula sigma d square by n minus sigma d by n ର ହୋଲ ସ୍କୋୟାର ର ରୁଟ ଓଭର। ଆଉ ଗ୍ରୁପ ଡାଟା ତାର ଫର୍ମୁଲା ଅଛେ, ଫ୍ରିକ୍ୱେନ୍ସି ଏକ୍ସଟ୍ରା ଲାଗିଛେ, ଅଲଗା କିଛି ନି ଦେଇ। ବୁଝଲ? ହଁ କି ନାଇଁ? ଯେନେ d ମାନେ ହେଲା ଡେଭିଏସନ। D ମାନେ କାଣା? ଡେଭିଏସନ। X ମାନେ ହେଲା ଭ୍ୟାଲୁ ଅଫ ଆଇଟମ, ଆଉ a ମାନେ ହେଲା ଏଜ୍ୟୁମ ମିନ୍। ବତେଇଛେଁ d କେନ୍ତା ବାହାର କରସନ୍ ମିନ୍ ଥି, ବତେଇ ନି ଲାଗବାର କଥା। ଆଉ ଷ୍ଟେପ୍ ଡେଭିଏସନ ମେଥଡ ଥି ତାର ଫର୍ମୁଲା ହେଲା sigma d dash square by n minus sigma d dash by n ର ହୋଲ ସ୍କୋୟାର ର ରୁଟ ଓଭର ଇନଟୁ c। ଆଉ ଗ୍ରୁପ ଡାଟା ଥି ଫ୍ରିକ୍ୱେନ୍ସି ଏକ୍ସଟ୍ରା ଯୁଡ଼ି ହେଇଛେ, ନାଇଁ ତ ସବୁ ସମାନ ଅଛେ। D dash କେନ୍ତା ବାହାର କରସନ୍ ହେଟା ବି ଜାଣିଛ ତମେ, ମିଡିଆନ, ସରି, ମିନ୍ ଥି। D dash କେନ୍ତା ବାହାର କରସନ୍, କେନେ ଜାଣିଛ? ମିନ୍ ଥି ବତେଇଛେ। C ମାନେ ହେଲା କମନ ଫ୍ୟାକ୍ଟର। ଇ ସବୁ ଫର୍ମୁଲା ଆଘନୁ ଜାନିଛ, ହେ କି ନୁହେ? ଆଘନୁ ଇ ସବୁ ଜିନିଷ ବାରେ ଥି ଜାନିଛ, ନମ୍ବର ଗୁଟେ ଆମେ କର୍ମା। ଠିକ ଅଛେ, ମୁଇଁ ଗୁଟେ ଡିସ୍କ୍ରିଟ ସିରିଜର ନମ୍ବର କରବି ଆଉ ଗୁଟେ କଣ୍ଟିନ୍ୟୁଅସ ସିରିଜର। ଏଟା ବି ଦେଖ, ଏଟା ଗୁଟେ କ୍ୱେଶ୍ଚନ ଅଛେ, ଇନେ x ଦେଇଛେ ଆଉ f ଦେଇଛେ, 5 ଟୁ 15, 15 ଟୁ 25 ଏନ୍ତା ଦେଇଛେ, ଫ୍ରିକ୍ୱେନ୍ସି ଗୁରା ଦେଇଛେ। ତ ଇ ନମ୍ବରକେ ମୁଇଁ ଦୁଇଟା ମେଥଡ ଥି କରବି। ଫାର୍ଷ୍ଟ ସର୍ଟକଟ ମେଥଡ ଥି କରବି, ଦୁଇ ନମ୍ବର ଷ୍ଟେପ୍ ଡେଭିଏସନ ମେଥଡ ଥି କରବି। ତ ମୁଇଁ ପହଲା ଫର୍ମୁଲା ଲେଖି ଦଉଛେ, ବୁଝିଲ? ଫର୍ମୁଲା କାଣା କହିଛେ? Standard deviation equal to sigma f d square by n minus sigma f d by n ର ହୋଲ ସ୍କୋୟାର ର ରୁଟ ଓଭର। ଫର୍ମୁଲା ହିସାବ ଥି ଆମେ ଯିମା ବେଲେ ଇଜିଲି କାଁ କର୍ମା? ଆନ୍ସର ବାହାର କରି ପାରମା। ତ ଇନେ n ତ ପାଇଛ ତମେ, n ମାନେ ଯା ଦେଖ 60 ଅଛେ, 60। ଫ୍ରିକ୍ୱେନ୍ସି ବି ଦେଇଛେ। ସିଗ୍ମା କାଣା? ସିଗ୍ମା ମାନେ ତ ପ୍ଲସ୍, ଏଟା କାଣା ବାହାର କରବ? ହମକେ ମେନ୍ କାଣା ଦରକାର? D ଦରକାର। D କାଣା ଦରକାର? D ମାନେ ଡେଭିଏସନ, ତାର ଫର୍ମୁଲା କାଣା? X minus a। ତ ଇନେ ତ x ନି ନ ବେଲେ ଆମେ କାଣା ନେମା? M minus a ନେମା। ମିଡ୍ ଭ୍ୟାଲ୍ୟୁ ନୁ ଏଜ୍ୟୁମ ମିନ୍ କେ ମାଇନସ୍ କର୍ମା। ହେ କି ନୁହେ? X minus a ହେ, ଲେକିନ୍ କଣ୍ଟିନ୍ୟୁଅସ୍ ସିରିଜ ଥି m minus a ବତେଇଛେଁ, ବହୁତ ଆଗନୁ ବତଉଛେଁ, ବତେଇ ବତେଇ ଆସୁଛେଁ। ତ ଆମେ ଇନେ କାଣା ବାହାର କର୍ମା? Mid value. ବୁଝି ହେଲା? ତ ମିଡ୍ ଭ୍ୟାଲ୍ୟୁ କେତେ ଅଛେ? 5 ଆଉ 15ର ମିଡ୍ ଭ୍ୟାଲ୍ୟୁ କେତେ? 10। କେନ୍ତା ବାହାର କରସନ୍? ଇ ଦୁଇଟାକେ ପ୍ଲସ୍ କରସନ୍, ଡିଭାଇଡେଡ୍ ବାଇ 2 କରସନ୍। 5 ପ୍ଲସ୍ 15, 20 ବାଇ 2, 10। ତାପରେ ଗ୍ୟାପ୍ କେତେ କେତେ ଦେଖବ, ହେ ହିସାବ ଥି ଇଥି ପ୍ଲସ୍ କରିଦେବ ହେତ୍କି ହେତ୍କି ବେଲେ ମିଡ୍ ଭ୍ୟାଲ୍ୟୁ ବାହାରି ଯାଇସି। ବତେଇଛେଁ ଆଗନୁ। ଏଟା ହେବା 20, 30, 40, 50, 60। ମିଡ୍ ଭ୍ୟାଲ୍ୟୁ ବାହାର କରବାର ଥି କାହାକେ ଦିକ୍କତ ଅଛେ? ଠିକ୍ ଅଛେ। ମୁଇଁ କାଣା ବାହାର କଲି? ମିଡ୍ ଭ୍ୟାଲ୍ୟୁ ବାହାର କଲି। ଇ ମିଡ୍ ଭ୍ୟାଲ୍ୟୁ ନୁ ମୁଇଁ କାଣା ନେବି? ଏଜ୍ୟୁମ୍ ମିନ୍ ନେବି। ସାବାସ୍, ଠିକ୍, ବଢ଼ିଆ ଜାନୁଛୁ। ଏଜ୍ୟୁମ୍ ମିନ୍ ନେଲା ପରେ ମୁଇଁ କାଣା ବାହାର କରବି? D ବାହାର କରବି, ଡେଭିଏସନ୍। କେନ୍ଟା ଏଜ୍ୟୁମ୍ ମିନ୍ ନେମା? 40 ନେଇଯୁଁ। ମଝିଟା ନେସନ୍ ଯେ ଇନେ ତ ମଝି ନି ନ ବୋଲେ 40 ନେଇଯୁଁ। ଯେନ୍ଟା ବି ନେଲେ ହେବା। ମୁଇଁ 40 ନେଲି। 10 ବି ନେଲେ ହେବା, ଲେକିନ୍ खतरों का खिलाड़ी ନାଇଁ ବନବ ବୋ। ଏକ୍ଜାମ ଦଉଛ। ମଝିଟା ନେବ, ଇଜି ଲାଗବା, ନା ତ ଫାର୍ଷ୍ଟଟା ନେବ। ଫାର୍ଷ୍ଟଟା ନେଲେ ସବୁ ପ୍ଲସ୍ ଥି ବାହାରବା। ତ ଫାର୍ଷ୍ଟଟା ନେମା କେଁ? ଠିକ୍ ଅଛେ, ମଝିଟା ନେଲି। 10 ମାଇନସ୍ 40 ମାଇନସ୍ 30, ଇନେ ମୋଡ୍ ନି ନ ହେ, ମିନ୍ ଡେଭିଏସନ୍ ଥି ଥିଲା। ମାଇନସ୍ 20, ମାଇନସ୍ 10, 0, 10, 20। ହମକେ ଫାର୍ଷ୍ଟ ଜିନିଷ ମିଲିଗଲା D। ବୁଝିଲ? କାଣା ମିଲଲା? डर गया रे, मैं तो डर गया। ଆବେ ଇଟା ମିଲଲା, ଦେଖ D, D ମିଲଲା, ଆଉ କାଣା ଦରକାର? D square ଦରକାର। ତ ମତେ ଫେର୍ D square ବାହାର କରି ଲାଗବା। D square ମାନେ କାଣା? ଇ ନମ୍ବର ମାନକର୍ ସ୍କୋୟାର କରିଦେଲେ ହେସି D square. ତ ଇଟାର ସ୍କୋୟାର ହେବା 900, ଇଟାର ସ୍କୋୟାର ହେବା 400, ଇଟାର ସ୍କୋୟାର ହେବା 100, ଇଟାରଟା 0, ଇଟାରଟା 100, ଇଟାରଟା 400। ସବୁ ବାହାରି ଗଲାନ। ଆଉ ଛୁଟେ ଆଉ ଦୁଇଟା ଜିନିଷ କେ ମଲ୍ଟିପ୍ଲାଏ କରଲେ ସାରା ଆନ୍ସର ବାହାରି ଯିବା। ଆମେ D ପାଇଗଲା, D square ପାଇଗଲା। ଆମେ କାଁ କରମା? ପହିଲା ଫ୍ରିକ୍ୱେନ୍ସି କେ D square ସଙ୍ଗେ ମଲ୍ଟିପ୍ଲାଏ କରମା, ଯେନ୍ଟା ଫାର୍ଷ୍ଟ ଫର୍ମୁଲା ଥି କହିଛେ। ତାପରେ ଫ୍ରିକ୍ୱେନ୍ସି କେ D ସଙ୍ଗେ ମଲ୍ଟିପ୍ଲାଏ କରମା। ତ ମୁଇଁ କାଁ କଲି? ଫାର୍ଷ୍ଟ ଫ୍ରିକ୍ୱେନ୍ସି କେ D square ସଙ୍ଗେ ମଲ୍ଟିପ୍ଲାଏ କରଲି। ମାନେ କାଣା? ଇ ଫ୍ରିକ୍ୱେନ୍ସି କେ ଇ D square କଲମ ସଙ୍ଗେ ମଲ୍ଟିପ୍ଲାଏ କରବି। 9 8 ଯା 72, 7200। 4 into 12, 48, 4800। 20 into 1000, sorry, 20 into 100, 2000, ଇଟା ତ 0 ବାହାରବା। ଇଟା 700, ଇଟା ହେବା 1200। ତ ଇ ସବୁକେ ପ୍ଲସ୍ କରବି ବେଲେ ହେବା ସିଗ୍ମା f D square. ବୁଝିଲ? କେତେ ହେବା, ପ୍ଲସ୍ କରି ଦେଖ। 15,900, 15,900। ବୁଝିଲ? ଫାର୍ଷ୍ଟ କାଁ କରଲି? ଇ ଫ୍ରିକ୍ୱେନ୍ସି କେ D square ସଙ୍ଗେ ମଲ୍ଟିପ୍ଲାଏ କରଲି, ଯେତେ ବାହାରଲା ପ୍ଲସ୍ କରିଦେଲି ବେଲେ ସିଗ୍ମା f D square ଗୁଟେ ବାହାରି ଗଲା। ଦେଖ, ତାପରେ ହମକେ ଆଉ ଗୁଟେ ଦରକାର, f into D। f ଆଉ D କେ ଫେର୍ ଥରେ ମଲ୍ଟିପ୍ଲାଏ କରମା, ଫ୍ରିକ୍ୱେନ୍ସି ଆଉ ଡେଭିଏସନ୍ କେ ଥରେ ଫେର୍ ମଲ୍ଟିପ୍ଲାଏ କରମା। ଫ୍ରିକ୍ୱେନ୍ସି ଇଟା ଏ ଆଉ ଡେଭିଏସନ୍, ତ କାଁ କରି? 8 3 ଯା 24 ମାଇନସ୍ 24, 240। 12 2 ଯା ମାଇନସ୍ 240 ହେବା ଇଟା ଫିର୍। 20 ଇଣ୍ଟୁ 10 ମାଇନସ୍ 200, ଇଟା ତ 0 0 ବାହାରବା। 7 ଇଣ୍ଟୁ 10, 70। ଠିକ୍ କରୁଛେଁ ତ? ମୋର୍ ଆଁଖଟା ପୁରା ଇଏ ଲାଗୁଛେ, ମାନେ ଅଜୀବ ଲାଗୁଛେ। 3 ଇଣ୍ଟୁ 60, ଠିକ୍ କରିଛେଁ ତ ସବୁ? ଇଟା ହେବା ସିଗ୍ମା fD। ଠିକ୍ କରିଛେଁ ତ? ମୁଇଁ ଦେଖ ତ ମତେ, ଠିକ୍ ତ କରିଛେଁ, ଠିକ୍ କରିଛେଁ। ଏତେ ପାଖୁନୁ କରବୁ ଯେ ଜନା ନି ପଡ଼ସି ଟିକେ, ମାନେ ଏଟା ଧୁନ୍ଦଲା ହା ଦିଖସି। सब कुछ धुंधला है, धुंधला है, ତଲବିନ୍ଦର। ତ ଇଟା ହେବା ପ୍ଲସ୍ 130। ଆର୍ ଇଟା କେ ପ୍ଲସ୍ କରଲେ ହେବା ଇଟା ମାଇନସ୍ 680। ତ ମାଇନସ୍ 550 ହେବା କି ନି ହେ? ବୁଝଲ? ତ ସବୁ ମିଲିଗଲା। ଏଖେନ୍ ସାଁଚାଥି ଡାଲଲେ ବାହାରଲା ଇଟା। ଫର୍ମୁଲାଟା ହେ, ଇଟା ସାଁଚା ହେ। ଯଦି ଡାଲ ଦେବ ଜିନିଷଟା ବାହାରବା। ତ ଷ୍ଟାଣ୍ଡାର୍ଡ ଡିଭିଏସନ୍ ର ଫର୍ମୁଲା ସେନେ ଲେଖିଛେ ଦେଖ, sigma f D square। Sigma f D square କେତେ ବାହାରିଛେ? 15900 ଡିଭାଇଡେଡ୍ ବାଇ n, n ବାହାରିଛେ 60, ମାଇନସ୍ ସିଗ୍ମା fD କେତେ ବାହାରିଛେ? ମାଇନସ୍ 550 ବାଇ n, n କେତେ ଅଛେ? 60 ର ହୋଲ୍ ସ୍କୋୟାର ର ହୋଲ୍ ରୁଟ୍ ଓଭର। ଇ ସବୁ କରବାଟା ଟେନସନ୍ ହେ ବାବୁ ପରା। ଇ ନମ୍ବର ନି ପଢୁ କହେବ, ଷ୍ଟାଣ୍ଡାର୍ଡ ଡିଭିଏସନ୍ କେଚ୍ କେଚ୍ ବହୁତ ଅଛି। ଇଟା କେତେ ହେବା? 265। ଏତ୍କି ହେବା ତ? ଆଉ ଇଟା କେତେ ହେବା? 55 ବାଇ 6, 9 ମାଇନସ୍ 9.16, ଇଟା ସ୍କୋୟାର ର ଫେର୍ ରୁଟ୍ ଓଭର। କାଲ୍ ପଠେଇ ଦେଇଛେଁ ଭିଡିଓ, କେନ୍ତା ସ୍କୋୟାର ରୁଟ୍ ବାହାର କରସନ୍, ଦେଖଲ କି ଦେଖଲ କେ ଜାନେ। ତ ଇଟା ହେବା 265, ଇଟା ମାଇନସ୍ ର ସ୍କୋୟାର ତ ପ୍ଲସ୍ ହେଇଯିବା ନା। ତ ଇତାର ଫେର୍ ସ୍କୋୟାର ବାହାର କର, 916, 9.16 ର ସ୍କୋୟାର 83.90। ବୁଝିହେଲା? ଫେର୍ ମାଇନସ୍ କର, 625 ମାଇନସ୍ ଏତକି, ବିୟୋଗ ହେଇଯିବ, ଏତେ କରବା। 181.1 ହେଇଗଲା। ଏତକି ତ। ଫେର୍ ତାର ରୁଟ୍ ଓଭର ବାହାର କର। ନି ପଢୁ କହ ଏନ୍ତା ନମ୍ବର, ଇ ନମ୍ବର, ଇଟା ବହୁତ କେଚ୍ କେଚ୍ ହେ। ବାକି ସବୁ ନି ବହୁତ କେଚ୍, ଷ୍ଟାଣ୍ଡାର୍ଡ ଡିଭିଏସନ୍, ଏଇ ସ୍କୋୟାର ରୁଟ୍ ବହରାବାର ଥି 12 ବଜିବା। ତମକେ ମାନକି କା, ମୁଇଁ ତ ଜାଣିଛେଁ ସବୁ। ମୁଇଁ ତ କାଲକୁଲେଟର ମାରିବି ମୋର କାଁ। କେତେ ହେବା? 13.45। ଇଟା ହେଲା ଆମର କାଣା? ଷ୍ଟାଣ୍ଡାର୍ଡ ଡିଭିଏସନ୍ 13.45। ବୁଝଲ? ସବୁ ଶୁଭଶ୍ରୀ କରିଛେ, ଭୁଲ ଥିଲେ ବି ତାରେ, ଭଲ ଥିଲେ ବି ତାରେ। Credit goes to Subhashree and debit goes to Kishore Patra. କାଏଁ କହେବି, କାଲକୁଲେଟର ସେ ଧରିଥିଲା। ଦେଖ, ଏତକି ଦୂର କେଚ୍ କେଚ୍ ନୁହେ, ଇନୁ କେଚ୍ କେଚ୍ ହେ। ଇନୁ କେଚ୍ କେଚ୍ ହେ, ଏଇଟା ସବୁ ସହଜ ହେ। ତ ଇଟା ଥିଲା କାଏଁ ମେଥଡ? Shortcut method. ଇ ନମ୍ବର କେ ଫେର୍ ଆଉ ଗୁଟେ ଥି କନଭର୍ଟ କର୍ମା, କାଏଁ ମେଥଡ ଥି? ଷ୍ଟେପ୍ ଡେଭିଏସନ୍ ମେଥଡ ଥି। ଫଟୋ ଘିଚ। କ୍ୱେଶ୍ଚନ ସେମ୍ ହେ, ଆନ୍ସର ବି ଅଧା ଦୂର ସେମ୍ କରିଦେଇଛେ, ମେଟେଇ ଦେଇଛେ। ମେଥଡ ଅଲଗା ହେ। ମେଥଡ କାଣା? Step deviation method. Previous formula, ଇ ଫର୍ମୁଲା ସେମ୍ ଥିଲା, ଖାଲି ଇନେ D dash, ଇନେ D dash ଲାଗିଛେ, ଆଉ ବାହାରେ ଗୁଟେ C ଲାଗିଛେ। କାଣା ଲାଗିଛେ? C ମାନେ ଅଲଗାଟା ନି ବୁଝବ, ହେଲା? ଆଉ ଇ ଖପରାଟା ଏତେ ଦୂର ହେବା ହେ, ଆଜବେଷ୍ଟସ ଏତେ ଦୂର ଛାଁବ, ଇ C ତକ୍ ନି ଛାଇଁ ଦବ ନ, ବୁଝଲା? C କେ ଭିଜି ଦବ, ବୁଝଲ? ନାଇଁ ତ ପ୍ରୋବ୍ଲେମ ହେଇଯିବା। ଗଛଟା ନି ଭିଜବା ହେଲେ ପାଏନ୍ ମାନେ ବଢ଼ବା କେନ୍ତା? ଏନ୍ତା C ଟା ଗଛ ହେ ନା, ବୁଝଲ? D dash ର ଫର୍ମୁଲା କାଣା? D Bai C ବତେଇଛେ। ତ କ୍ୱେଶ୍ଚନ ସେମ୍ ଅଛେ, ଦେଖ, ହେଇ କ୍ୱେଶ୍ଚନ କରୁଛେ, ଯେନ୍ଟା ଏଘେନ୍ କରିଥିଲା। ଏତକି ଦୂର ତକ୍ ତ ବୁଝିଛ ସଭେ। କ୍ୱେଶ୍ଚନଟା ଏଇଟା, ମିଡ୍ ଭ୍ୟାଲ୍ୟୁ ବାହାର କଲି, ମିଡ୍ ଭ୍ୟାଲ୍ୟୁ ନୁ କାଁ କଲି? ଏଜ୍ୟୁମ୍ ମିନ୍ ନେଇଥିଲା, ଏଜ୍ୟୁମ୍ ମିନ୍ ନୁ ଡେଭିଏସନ୍ ବାହାର କଲା। ଏଖେନ୍ କାଣା କର୍ମା? D ନେଲା ପରେ D dash, ଇନେ D dash ଦେଇଛେ ନା, ବୋଇଲେ ଆମକେ ବି D dash ଦରକାର। D dash equal to D by C। C ମାନେ କାଣା? ଏନ୍ତା ଗୁଟେ ନମ୍ବର ଯେ କି D କେ ଭାଗ କରୁଥିବା। କେତେ ହେବା? 10 ହେବା, ଦେଖୁଛେ, 10ଟା ସବକେ ଭାଗ କରବା। ତ ଇନେ କାଁ ହେବା? -3, -2, -1, 0, 1, 2। ବୁଝଲ? ଇ ଷ୍ଟେପ୍ ଡେଭିଏସନ୍ ମେଥଡ ଯେନ୍ କରିଛ, ମିନ୍, ମିଡିଆନ, ମୋଡ, ଯାଣା ବି ମେଥଡ ଗୁଡ଼ା ଅଛେ, ମେଥଡ ଗୁଡ଼ା କାଁ ଯିବା ଆସି? କ୍ୟାଲକୁଲେସନଟା ସିମ୍ପ୍ଲିଫାଏ ହେଲା। ଇନେ 30 ସହ ମଲ୍ଟିପ୍ଲାଏ କରୁଥିଲ, ଏଖେନ୍ 3 ସହ ମଲ୍ଟିପ୍ଲାଏ କରବ। ବୁଝଲ? D dash ବାହାରଲା, ହମକେ D dash ମିଲିଗଲା। ଏଖେନ୍ D dash ର ସ୍କୋୟାର ଦରକାର। କାହାର ସ୍କୋୟାର ଦରକାର? ତ D dash ର ସ୍କୋୟାର କେନ୍ତା? 3 ର ସ୍କୋୟାର 9, 2 ର ସ୍କୋୟାର 4, 1 ର ସ୍କୋୟାର 1, 0, 1, 4। ବୁଝିହେଲା? ଫେର୍ ହେନ୍ତା କର୍ମା, ଫ୍ରିକ୍ୱେନ୍ସି କେ D dash square ସଙ୍ଗେ ମଲ୍ଟିପ୍ଲାଏ କର୍ମା, ଆଉ ଫ୍ରିକ୍ୱେନ୍ସି କେ D dash ସଙ୍ଗେ ମଲ୍ଟିପ୍ଲାଏ କର୍ମା। ଏ ଯେନ୍ ଫ୍ରିକ୍ୱେନ୍ସି ଅଛେ, ଫାର୍ଷ୍ଟ ଇ କଲମ ସଙ୍ଗେ ମଲ୍ଟିପ୍ଲାଏ କର୍ମା, D dash square ତ ହେବା frequency into D dash square, ଆଉ ଫ୍ରିକ୍ୱେନ୍ସି କେ ଫେର୍ D dash ସଙ୍ଗେ ମଲ୍ଟିପ୍ଲାଏ କର୍ମା ବେଲେ F into D dash ହେବା। କାହାନୀ ସେମ୍ ଅଛେ, ଖାଲି ଗୁଟେ ଗୁଟେ ଜିରୋ ହଟି ଯାଇଛେ। D dash ହେଲା ବେଲେ ଗୁଟେ ଗୁଟେ ଜିରୋ ହଟି ଯାଇଛେ। ଇ ପାଖୁ ଦେଖୁ ନା ଗଡ଼ବଡ଼ ଲାଗ୍ସି। ତମେ ନିଜେ କେବେ ଯଦି ଟିଚର ବନ ଜାନବ, ଇ ପାଖୁ ନା ଗଡ଼ବଡ଼ ଲାଗ୍ସି, ମାନେ ମତେ ଗଡ଼ବଡ଼ ଲାଗ୍ସି, ବାକି ଟିଚର କଥା ମୁଇଁ କହି ନାଇଁ ପାରେ, ମତେ ଗଡ଼ବଡ଼ ଲାଗ୍ସି। 8 ଇଣ୍ଟୁ 9 ନା 72, ତାପରେ 12 ଇଣ୍ଟୁ 4 48, 20 ଇଣ୍ଟୁ 1 20। ଠିକ୍ କରୁଛେଁ ତ? 10 ଇଣ୍ଟୁ 0, 7 ଇଣ୍ଟୁ 1 7, ଠିକ୍ ଅଛେ। ଆଉ 3, ଇଟା 3 ହେ, 3 ଇଣ୍ଟୁ କେତେ ହେବା ବାବୁ? 4, ଠିକ୍ ଅଛେ। ଏଟାକେ ପ୍ଲସ୍ କର୍ମା ବେଲେ ହେବା sigma F D dash square। Sigma ମାନେ କିଛି ନୁହେଁ ବାବୁ, ପ୍ଲସ୍ କେ ହିଁ ସିଗ୍ମା କହେସନ୍, ବତେଇଛେଁ, ବାର ବାର ବତଉଛେଁ। କେତେ ହେବା? 159 ହେବା ବେ, ପ୍ରିଭିୟସ୍ ଥି 5900 ହେଇଥିଲା ନା, ତ 159। ବୁଝିପାରଲ? ତାପରେ ଏଇଟା ସରଲା, ତାପରେ ନେକ୍ସଟ ଷ୍ଟେପ୍ କାଣା? ଫ୍ରିକ୍ୱେନ୍ସି କେ ଖାଲି d dash ସଙ୍ଗେ ମଲ୍ଟିପ୍ଲାଏ କରବି। ଇ ଫ୍ରିକ୍ୱେନ୍ସି କଲମ କେ ଇ d dash କଲମ ସଙ୍ଗେ ମଲ୍ଟିପ୍ଲାଏ କର। 8 3 ଯା 24, ମାଇନସ୍ 24, 12 2 ଯା ମାଇନସ୍ 24, 21 ଯା ମାଇନସ୍ 20, ଇଟା ତ ଜିରୋ ହେବା। 10, ସରି, 7 1 ଯା 7, ଆଉ 3 2 ଯା 6। ଠିକ୍ କରୁଛେଁ ତ ବୋ? ଠିକ୍ ମଲ୍ଟିପ୍ଲାଏ କରୁଛେଁ ତ? ଦେଖ, ମୋର୍ ଗଡ଼ବଡ଼ ଗଡ଼ବଡ଼ ଲାଗୁଛେ ଏକଟା। ତ ଇଟା ହେଇଯିବା sigma f d dash। Sigma f d dash କେତେ ହେବା? ସିଗ୍ମା f d dash ଟା ମାଇନସ୍ 55 ହେବା। ଫର୍ମୁଲା ଥି ପକେଇ ଦଉଁ। Sigma f d dash square by n। Sigma f d dash square କେତେ ଅଛେ? 159 by n, 60 minus sigma f d dash by n ର square. Sigma f d dash କେତେ ବାହାରିଛେ? ମାଇନସ୍ 55 ବାଇ n whole ର ସ୍କୋୟାର ର ରୁଟ୍ ଓଭର ଇନଟୁ c। c କେତେ ନେଇଛା? 10। କହିଥିଲି ନା, c ଆଡ଼େ ଆଜବେଷ୍ଟସ ନି ଡାଲବ, c ଏକଲା ରହେବି କହୁଛେ, ଏଲୋନ୍ ଫିଲ୍ କରୁଛେ। ତ ଏଟା କେତେ ହେବା ବୋ? 159 ବାଇ 60 କେତେ ହେବା? 2.65। ଆର ଏଟା କେତେ ହେବା? 55 ବାଇ 60? 0.92। ବୁଝଲ? ଏତାର ସ୍କୋୟାର କେତେ ହେବା ଦେଖ, 0.92 ର। 2.65 ମାଇନସ୍ ଇତାର ସ୍କୋୟାର କେତେ ହେବା? 0.8464, 8464, 85 ମାର୍କ ଅଛି। 0.85 ର ରୁଟ୍ ଓଭର ଇନଟୁ c 10 ପଦ୍ଦି ଲେଖବ। ଏଟାକେ ମାଇନସ୍ କର। 1.8 ର ରୁଟ୍ ଓଭର କେତେ ହେବା ଦେଖ, 1.34, ଇତାର ରୁଟ୍ ଓଭର 1.34 ଇନଟୁ 10 କରିଦେବ ବେଲେ ବାହାରବା 13.4। ପ୍ରିଭିୟସ୍ ଥି କେତେ ବାହାରିଥିଲା? ହଁ, ହେତକି ଆପ୍ରକ୍ସ ବାହାରବା, 13.4, 13.45। ତ ଆନ୍ସର ସେମ୍ ବାହାରଲା କି ନି ବାହାରଲା? ମେଥଡ ଅଲଗା ଅଛେ, ଆନ୍ସର ସେମ୍ ବାହାରଲା, 13.4416, ସେଟା 45, ହେତକି ଆପ୍ରକ୍ସ ଲେଖିଦେବ। ଯେନ୍ଟା ପଏଣ୍ଟ ବାହାରବା କି ଆପ୍ରକ୍ସ ଲେଖି ଦଉଥିବ। ତ ବୁଝଲ? ତ ଭଗବାନ କେ ପ୍ରାର୍ଥନା କର କି ଯେ ଇ କ୍ୱେଶ୍ଚନଟା ନି ପଡୁ, ଷ୍ଟାଣ୍ଡାର୍ଡ ଡେଭିଏସନ ନି ପଡୁ। ବହୁତ କେଚ୍ କେଚ୍ ହେ, ଏତକି ଦୂର କେଚ୍ କେଚ୍ ନୁହେ, ଇନୁ କେଚେର କେଚେର ଷ୍ଟାର୍ଟ ହେ। ଇଟା ଟାଇମ୍ କନଜ୍ୟୁମିଂ ହେସି। ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ ତମକେ ଆଜ୍ କହେବାର୍ ଲାଗି ଚାହୁଁଛେଁ, ତମେ ଯେନ୍ ଏଖେନ୍ ଇଣ୍ଟରନାଲ ଲେଖଲ, କେତେ ମାର୍କର ଲେଖଲ? କେତେ ଟାଇମ୍ ମିଲିଥିଲା? ବେଲେ ଆଉ 20 ମିନିଟ୍ କେ କେତେ ମିଲବା? 20 କେ 45, ଆଉ 20 କେ, ମାନେ ତମେ 80 ମାର୍କର ଏକ୍ଜାମ ଲେଖବ, କେତେ ଘଣ୍ଟା ମିଲବା? 45, 3 ଘଣ୍ଟା। ବେଲେ ତମେ ହେନ୍ତା ହିସାବ ଥି ହିସାବ କର, ମତେ 45 ମିନିଟ୍ ଥି କେତେ 20 ମାର୍କ କରବାର ଅଛି। ବତେଇଛେ ଷ୍ଟ୍ରାଟେଜି, ଡିଫରେଣ୍ଟ ଷ୍ଟ୍ରାଟେଜି ଥି। ଆଉ ଥରେ ଆଉ ଗୁଟେ ସର୍ଟ ଭିଡିଓ ବନାମା, ଆଉ ଦୁଇ ତିନିଟା ସର୍ଟ ବନାମା, ଆଉ ବତାବି, ବୁଝଲ କି ବୁଝାବି। ନେକ୍ସଟ ଅଛି, ଏଟା ଗୁଟେ ସିମ୍ପଲ ଫର୍ମୁଲା, ଏଇ ଫର୍ମୁଲା ଥି ବି ବହରାଲେ କିଛି ଗଲତ ନୁହେ। ନେକ୍ସଟ ଫର୍ମୁଲା ଅଛି ମେଥଡ ବେସ୍ଡ ଅନ୍ ଭ୍ୟାଲ୍ୟୁଜ। ଇ ଫର୍ମୁଲା କେନେ କାମ ଦେସି? ଯେତେବେଲେ ସିରିଜଟା ଆମର ସିମ୍ପଲ ଆଉ ଛୋଟ ଥିବା, ଇ ମେଥଡ ନେଇକରି ଆମେ ଇଜିଲି କ୍ୟାଲକୁଲେସନ କରି ପାରମା। କାଏଁଟା? ଷ୍ଟାଣ୍ଡାର୍ଡ ଡେଭିଏସନ। ଇ ଫର୍ମୁଲାଟା ଇଣ୍ଡିଭିଜୁଆଲ ସିରିଜ ର ହେ, ଆଉ ଇ ଫର୍ମୁଲାଟା ଗ୍ରୁପ ଡାଟା। ଗ୍ରୁପ ଡାଟା ମାନେ ଡିସକ୍ରିଟ ଆଉ କଣ୍ଟିନ୍ୟୁଅସ ସିରିଜ ଥି ଇଟାଟା ଲାଗ୍ସି। ନମ୍ବର ଗୁଟେ କରିଦଉଁ, ଛୋଟଟା କାଏଁ ଅଛି, ଫର୍ମୁଲା ତ ବତେଇଦେଲି, ନମ୍ବର ବି ଗୁଟେ କରିଦଉଛେ। ଏଇଟା ଗୁଟେ ସିମ୍ପଲ କ୍ୱେଶ୍ଚନ ହେ। ବେଲେ ଇ କ୍ୱେଶ୍ଚନ ର ମିଡ୍ ଭ୍ୟାଲୁ ବାହାର କରମା। ମିଡ୍ ଭ୍ୟାଲୁ କେ x ନେଇଛେ, ସ୍ମଲ୍ x, m ନେଲେ ବି ଚଲବା, x ନେଲେ ବି ତମର ମନେ, ତମର ହିସାବ ସେ ନେବ। ଇତାର ମିଡ୍ ଭ୍ୟାଲୁ 1 ହେ, ଇତାର ମିଡ୍ ଭ୍ୟାଲୁ 3, 5, 7, 9, 11। ବୁଝଲ? X ମାନେ କାଣା ସାର୍? ବୁଝିଲି। X ମାନେ ମିଡ୍ ଭ୍ୟାଲୁ ହେ ଗୁଟେ ପ୍ରକାର, ତୋର x ନୁହେ, ହେଲା? ଏଟା ନାଇଁ ବୁଝବୁ। X ମାନେ m ଲେଖବାର କଥା ଯେ ମୁଇଁ ଫର୍ମୁଲା ଥି x ଲେଖି ଦେଇଛି, ମାନେ x ହିସାବ ଥି କରୁଛେଁ। ନା ତ m ମାନେ ମିଡ୍ ଭ୍ୟାଲୁ। ତ ଫର୍ମୁଲା କାଁ କହୁଛେ? Sigma fx square by n minus sigma fx ବାଇ n ର ହୋଲ ସ୍କୋୟାର ର ରୁଟ ଓଭର, ଇଟା ଫର୍ମୁଲା କହୁଛେ ନା? ତ ଆମେ x ବାହାର କରଲା, ତାପରେ କାଣା ବାହାର କରମା? X square. ଦେଖ, ଏ ଧ୍ୟାନ ଦିଅ ବେ, ଚୁପଚାପ ଥ। ହେନ୍ତା ହିଁ ପ୍ରାକ୍ଟିକାଲ ଥି ହଗି ପକଉଛ, ଫେର କଥା ଲାଗୁଛ। ତ 1 ର ସ୍କୋୟାର 1, 3 ର ସ୍କୋୟାର 9, 5 ର 25, 7 ର 49, 8, 9 ର 81, ଆଉ ତାର 121। ବୁଝଲ? ପ୍ରିଭିୟସ ବାଗି ହିଁ ଆବୋ, ଇନେ ଖାଲି x ଦେଇ ଦେଇଛେ। କାଁ କରମା? ଥରେ f into x କରମା, ଆଉ ଥରେ କାଁ କରମା? F into x square କରମା। ଏଇ ଫ୍ରିକ୍ୱେନ୍ସି କେ ତାର ସଙ୍ଗେ ମଲ୍ଟିପ୍ଲାଏ କରମା, ଆଉ ତାର ସଙ୍ଗେ ମଲ୍ଟିପ୍ଲାଏ କରମା। ହେଇଗଲା। 2 1 ଯା 2, 7 3 ଯା 21, 12 5 ଯା 60, 19 7 ଯା କେତେ ଅଛି କହ, କାତେ କହ, କାତେ ଆସିଗଲା କହ। 123। 133। ତାରପରେ 9 9 ଯା କେତେ ଅଛି? 81। 11 1 ଯା 11। ତ ଇଟା ହେଇଯିବା ସିଗ୍ମା fx କେତେ ହେବା? 9, 1, 2, 5, 308। ବୁଝିହେଲା? ତାପରେ f କେ x square ସଙ୍ଗେ ମଲ୍ଟିପ୍ଲାଏ କରବ, ଇଟା ହେବା 2, 7 9 ଯା 63, 12 ଇଣ୍ଟୁ 25 କେତେ ଆସିବ? 300, 300, 19 ଇଣ୍ଟୁ 49, ଇଟା ତ ଅକାତର ବାହାରେ, କର ତମେ କର। 931। ନି, ହେନ୍ତା କରି ପକାସି ଯେ ମୁଇଁ ଏଥର ନି କରବାର, ପ୍ଲସ୍ ମାଇନସ୍ ବେଶୀ ବେଲେ ନି ହେବାର ମୋର୍ ଦ୍ୱାରା ବି। ହଁ ବୋ, ମୁଇଁ ଆକ୍ଚୁଆଲି ରେ କରସି। ମୋର୍ ମୁଡ୍ ଥିଲେ ଏ ଛୁଟେ ମୁଟେ ଏ କୁକୁନ ଏନ୍ତା ଚୁଟକି କରସି ଏନ୍ତା ହିସାବ କିତାବ। ସତ୍ ହେ, ଲେକିନ୍ ମୋର୍ ମନ୍ କ୍ୟାଲକୁଲେଟର ଧରବାର ଦିନୁ, +3 ଥି କ୍ୟାଲକୁଲେଟର ଧରିଦେଲେ, 2 + 2 ବି କ୍ୟାଲକୁଲେଟର ଥି ଏଖେନ୍ କରସି, ମନ୍ ନି ଲାଗ୍ସି। ତ ଇଟା କେତେ ହେବା? ସିଗ୍ମା fx square କେତେ ହେବା? 9, 10, 11, 11 5 କେତେ ଆସିବେ? 16, 1 6, 2 2 4, 4 3 7, 7 6 13, 13 1 14, 1 4, 7 1 8, 8 17, 17 3 20, 20 1 21, 2146। ଠିକ୍ ଅଛେ। ବୁଝଲୁ କି ବୁଝାବି? ହେଇଗଲା, ଫର୍ମୁଲା ଥି ମାର ରେ ବୁଆ। 2146 ବାଇ n କେତେ ବାହାରିଛେ? 50। Minus Sigma fx, Sigma fx କେତେ? 308 ର ରୁଟ୍ ଓଭର, ସ୍କୋୟାର ର ରୁଟ୍ ଓଭର। ମାଇନସ୍ ଇଟା କେତେ ହେବା? 308 ବାଇ 50, 6.16 ର ସ୍କୋୟାର କର, 6.16 ର ସ୍କୋୟାର କର। କାଣା? 94 କର, ହେଇଗଲା 94, ଠିକ୍ ଅଛେ। ଇନୁ ଇଟା ମାଇନସ୍ କରିଦିଅ, ଏଟା ଇନୁ ଏତ୍କି ମାଇନସ୍ କରିଦିଅ, 4 ପଏଣ୍ଟ, ଏଟାର ଫେର୍ ରୁଟ୍ ଓଭର ବାହାର କର। ଇ କ୍ୱେଶ୍ଚନ ନି ପଢୁ କହ, ମାନେ ଷ୍ଟାଣ୍ଡାର୍ଡ ଡେଭିଏସନ ନି ପଢୁ, ଭଗବାନ 10ଟା ଆଙ୍ଗୁଳିଆ ଫୁଟା ମୁଁ କହ। 2.23, ଇଟା ଷ୍ଟାଣ୍ଡାର୍ଡ ଡେଭିଏସନ ହେ, ବୁଝିହେଲା? ପ୍ରୋସେସଟା ବତେଇଦେଲି, ଇଟା କ୍ୟାଲକୁଲେଟର ଥି ମରା ଯାଇଛେ। ବାକି ତମେ କ୍ୟାଲକୁଲେଟର ନି ପରେ ବାବୁ ଗୁରା, ଏଟା ଧ୍ୟାନ ଦେବ। ଫଟୋ ଘିଚ। ସରଲା ଷ୍ଟାଣ୍ଡାର୍ଡ ଡେଭିଏସନ। ଇଟା ଇମ୍ପୋର୍ଟାଣ୍ଟ ଫର୍ମୁଲା ହେ, ଆର୍ ଇ ଫର୍ମୁଲା ସର୍ଟ କ୍ୱେଶ୍ଚନ ଥି ଆଏସି, ଧ୍ୟାନ ଦେବ। ତମକେ କରାବି ସର୍ଟ କ୍ୱେଶ୍ଚନ ନ୍ୟୁ ଇୟର ପରେ, ଇଟା ସୋର କରାବ ଖାଲି ମତେ, ହେଲା। ଷ୍ଟାଣ୍ଡାର୍ଡ ଡେଭିଏସନ ର ସର୍ଟ କ୍ୱେଶ୍ଚନ ଦେଖ, ଆମେ ଷ୍ଟାଣ୍ଡାର୍ଡ ଡେଭିଏସନ ପଢିଥିଲା, ଗୁଟେ ରିଲେଟିଭ ମେଜର ଥିଲା, ଯେନ୍ଟା ରିଲେଟିଭ ମେଜର, ସରି, ଆବସଲ୍ୟୁଟ ମେଜର ଆଉ ରିଲେଟିଭ ମେଜର। ତ ରିଲେଟିଭ ମେଜର ଷ୍ଟାଣ୍ଡାର୍ଡ ଡେଭିଏସନ ପଢିଥିଲା, ନିବୁ ଆବସଲ୍ୟୁଟ ମେଜର ପଢିଥିଲା। ଏଖେନ୍ ଯେ ପଢଲା ସବୁ କାଣା? ଆବସଲ୍ୟୁଟ ମେଜର। ରିଲେଟିଭ ମେଜର ବି ତ ପଢ ଲାଗବା ନା? କୋଏଫିସିଏଣ୍ଟ ଅଫ ଷ୍ଟାଣ୍ଡାର୍ଡ ଡେଭିଏସନ ଯେନ୍ତା coefficient of range, mean deviation ପଢିଥିଲା, ହେନ୍ତା relative major of standard deviation ଥିସି, ତାହାକେ କହେସନ୍ କୋଏଫିସିଏଣ୍ଟ ଅଫ ଷ୍ଟାଣ୍ଡାର୍ଡ ଡେଭିଏସନ। ତାର ଫର୍ମୁଲା କାଣା? ଷ୍ଟାଣ୍ଡାର୍ଡ ଡେଭିଏସନ ବାହାର କରବ ସେ ସିରିଜ ର, ଯେନ୍ତା ବାହାର କରିଥିଲା, ଆଉ ସେ ସିରିଜ ର ମିନ୍ ବି ବାହାର କରବ, ଦୁଇରେ ଡିଭାଇଡ କରିଦେଲେ ହେସି କୋଏଫିସିଏଣ୍ଟ ଅଫ ଷ୍ଟାଣ୍ଡାର୍ଡ ଡେଭିଏସନ। କାଁ ହେସି? ବୁଝଲ କି ନି ବୁଝଲ? ଯେନ୍ ଏଖେନ୍ ବହରାଲା, ହେଟା ଷ୍ଟାଣ୍ଡାର୍ଡ ଡେଭିଏସନ ବହରାଲା, ହେ ସିରିଜ ର ମିନ୍ ବି ବହରେଇ ଦେବ। ଷ୍ଟାଣ୍ଡାର୍ଡ ଡେଭିଏସନ ଯେତେ ବାହାରଲା, ମିନ୍ କେ ଡିଭାଇଡ କରିଦେଲେ ହେସି କୋଏଫିସିଏଣ୍ଟ ଅଫ ଷ୍ଟାଣ୍ଡାର୍ଡ ଡେଭିଏସନ। ତାପରେ ଆଉ ଗୁଟେ ଅଛେ କୋଏଫିସିଏଣ୍ଟ ଅଫ ଭେରିଏନ୍ସ, ତାକେ କହେସନ୍ CV। ତାର ଫର୍ମୁଲା କାଣା? ଇ କୋଏଫିସିଏଣ୍ଟ ଅଫ ଷ୍ଟାଣ୍ଡାର୍ଡ ଡେଭିଏସନ ଥି 100 ମଲ୍ଟିପ୍ଲାଏ କରିଦବ ବୋଇଲେ ବାହାରସି କୋଏଫିସିଏଣ୍ଟ ଅଫ ଭେରିଏନ୍ସ। କାଁ ବାହାରସି? ମୋର୍ କଥା ଧ୍ୟାନ ସେ ଦିଅ। କୋଏଫିସିଏଣ୍ଟ ଅଫ ଷ୍ଟାଣ୍ଡାର୍ଡ ଡେଭିଏସନ ଥି 100 ମଲ୍ଟିପ୍ଲାଏ କଲେ CV ବାହାରସି। କାଣା ବାହାରସି? ତାପରେ କ୍ୱେଶ୍ଚନ ଥି ଭେରିଏନ୍ସ ବାହାର କର। ହେଇ କ୍ୱେଶ୍ଚନ ଥି ଭେରିଏନ୍ସ ବାହାର କରିଦେଇଥିବା। ତ ଭେରିଏନ୍ସ କେନ୍ତା ବାହାର କରବ? ଷ୍ଟାଣ୍ଡାର୍ଡ ଡେଭିଏସନ ଯେତେ ବାହାରବା, ତାର ସ୍କୋୟାର କରିଦେଲେ ବାହାରସି କାଣା? ଭେରିଏନ୍ସ। କାଣା ବାହାରସି? ବୁଝିହେଲା? ତାରପରେ ଷ୍ଟାଣ୍ଡାର୍ଡ ଏରର। ଷ୍ଟାଣ୍ଡାର୍ଡ ଏରର ମାନେ କାଣା? କେତେ ଗଲତି ହେବାର କଥା, ମିନିମମ୍ ଏତ୍କି ଗଲତି ହେବାର କଥା। Standard error of standard deviation equal to 0.6745 standard deviation. Standard deviation ଯେତେ ବାହାରିଥିବା ତାର 0.6745 ଯଦି ଏରର ଅଛେ ବେଲେ ଠିକ୍ ହେ, ତାର ନୁ ବେଶୀ ହେଲେ ଗଲତ ଅଛେ। ଇଟା ସର୍ଟ କ୍ୱେଶ୍ଚନ, ଇଟା short question, purely short question, ଏଥିରେ କିଛି ଲଙ୍ଗ ନାଇନ। ତାରପରେ ଇଟା ବହୁତ ଇମ୍ପୋର୍ଟାଣ୍ଟ ହେ, ଇଟା ସର୍ଟ କ୍ୱେଶ୍ଚନ ଥି ପଡ଼ସି। କ୍ୱାର୍ଟାଇଲ ଡେଭିଏସନଟା କେତେ ହେ? ଷ୍ଟାଣ୍ଡାର୍ଡ ଡେଭିଏସନର 2/3 ହେ। ମିନ୍ ଡେଭିଏସନ କେତେ ହେ? 4/5 ଅଫ ଷ୍ଟାଣ୍ଡାର୍ଡ ଡେଭିଏସନ। ରେଞ୍ଜଟା କେତେ ହେ? ଯେତେ ଷ୍ଟାଣ୍ଡାର୍ଡ ଡେଭିଏସନ ବାହାରବା ତାର 6 ଟାଇମ୍, ଛଅ ଗୁଣା। ଆର୍ କ୍ୱାର୍ଟାଇଲ ଡେଭିଏସନଟା କେତେ ହେ? ମିନ୍ ଡେଭିଏସନର 5/6। ବୁଝଲ? କରାବି, ନମ୍ବର କରାବି, ଚିନ୍ତା ନାଇଁ କର। ନମ୍ବରଟା କିଛି କରେ ନି ଲାଗେ, ଏଟା ଜାନି ପକାବ, ହେତିକି ବଡ଼ କଥା ନୁହେ। ଆଉ ଗୁଟେ କଥା କାଣା, ଯଦି ପହଲା ଫର୍ଷ୍ଟ ନୁ ନ୍ୟାଚୁରାଲ ନମ୍ବରର ଷ୍ଟାଣ୍ଡାର୍ଡ ଡେଭିଏସନ ବାହାର କରି କହେବା, ମାନେ ଫର୍ଷ୍ଟ କେନ୍ସି ବି ନ୍ୟାଚୁରାଲ ନମ୍ବରର ଷ୍ଟାଣ୍ଡାର୍ଡ ଡେଭିଏସନ ବାହାର କରି କହେଲା, ଯେନ୍ତା କି 1 ନୁ 50 ନମ୍ବର ଅଛେ, ସେଟାର ଷ୍ଟାଣ୍ଡାର୍ଡ ଡେଭିଏସନ ବାହାର କର କହେଲେ କେନ୍ତା ବାହାର କରବ? ତାର ଫର୍ମୁଲା 1/12 ହୋଲ ଇନଟୁ n square minus 1 ର ରୁଟ ଓଭର, ଇଟା ତାର ଫର୍ମୁଲା ହେ। ଷ୍ଟ୍ରେଟ୍ ୱେ ନମ୍ବର ମାନକର ଷ୍ଟାଣ୍ଡାର୍ଡ ଡେଭିଏସନ କ୍ୟାଲକୁଲେସନ କରବାର। ମାନେ ଦେଖ, ମନେ କର ଦେଇଛେ 1, 2, 3, 4, ଡଟ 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 90। 1 ରୁ 90 ନମ୍ବର ତକ୍ ଇଟା ଷ୍ଟାଣ୍ଡାର୍ଡ ଡେଭିଏସନ ବାହାର କର କହିଛେ। ବୋଇଲେ କେନ୍ତା ବାହାର କରମା? ଇ ଫର୍ମୁଲା ୟୁଜ କରମା। କେତେ? 1/12। n କେତେ ଅଛେ? ନମ୍ବର ଅଫ ଆଇଟମ 90, 90 ର ସ୍କୋୟାର ମାଇନସ 1 ର ରୁଟ ଓଭର କରିଦମା ବେଲେ ବାହାରି ଯିବା 1 ନୁ 90 ର ଷ୍ଟାଣ୍ଡାର୍ଡ ଡେଭିଏସନ। ତ ଷ୍ଟାଣ୍ଡାର୍ଡ ଡେଭିଏସନ ଚାପ୍ଟର ସରଲା, ଆମର କୋର୍ସ ପୁରା ସରଲାନ।